ଯିବିନି हैं ଯିବିନି ଆଉ ଦିନ ପାଇଁ ଯିବୁ ଯାହା ହେଲା ହେଲା ଏବେ ଚାଲ ମୋ ସାଥିରେ ତମ ସାଙ୍ଗରେ ଯିବି ଜାଣୁ ଜାଣୁ ମୋ ଚୁଲିରେ ଗୋଡ଼ ପୁରେଇବି ଆଜି ଆଜି ମୋ ନଡ଼ିଆ ମାଉସା ନଥିଲେ ତମେ ମତେ ବାଡ଼େଇକି ମାରି ଦେଇଥାନ୍ତ ମୁଁ ତମ ସାଙ୍ଗରେ ଯିବିନି ମୁଁ ରାଗିଛି ତମ ଉପରେ ଆଲୋ ଏମିତି ରାଗିଲେ ହବ ଆଉ କେମିତି ହବ ବା ଆଲୋ ନବୀନା ବୟସୀ ମୋ ସୁନା କଳସୀ ଚନ୍ଦ୍ରମୁଖୀ ଗଳାମାଳି ଆଲୋ ନବୀନା ବୟସୀ ମୋ ସୁନା କଳସୀ ଚନ୍ଦ୍ରମୁଖୀ ଗଳାମାଳି ଆଲୋ ସ୍ୱାମୀ ସ୍ତ୍ରୀ କଳି ଅଙ୍ଗମଳି ପରି এই স্বামী স্ত্রী কলি অঙ্গমলি পরি আর দোষ ন ধর সুন্দরী দোষ ন ধর সুন্দরী ଦୋଷ ଧରିବିନି ହେଲେ ଗୋଟେ କଥା କହିବି ଖାଲି ବାବା ତମେ କଲିକତା ଯାଇଥିଲ ମୋ ପାଇଁ କଣ ଆଣିଛୁ ये कुल्लू तार की जान नहीं कटक रू आनी जाई तमने आनिछ कोन आनिछ ए काली जाई थिली कटक सेठी भीड़ प्रबल काली जाई थिली कटक सेठी भीड़ प्रबल सस्तारे मिलिला आनिची तो पाई घोड़े बाळ सेउरा मु को करिबा आलो ये जो टोका माने त अनौसंती तू एटा अंटारे बांध दो जाऊ का नजर नागिबो नै हां खाली बाबा तमे मते इथर कलिकता बुलेई नबटी आलो तते कलिकता बुलेया नै थान जे पाखे तो पैसा पतर किछ नै तते नेबी केमिति ताले मु जाउ जे मौसा संगे कोन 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 मौसा आ कोन करबी